ܕܪܫܢܐ ܢܓܚ ܐܫܥܝܐ، ܡܕܪܫܢܐ ܕܝܘܠܦܢܐ ܣܕܪܐ ܫܒܝܥܝܐ. ܕܪܫܐ ܕ20 ܫܩܠ ܗܘܐ ܠܢ ܐܝܟ ܕܐܡܝܪܢ ܝܢܐ، ܥܡܘܠܐ ܕܥܒܕܐ ܕܚܘܒܠܐ ܕܝܠܗ ܒܪܝܐ ܒܬܪܝܢ، ܥܡܘܠܐ ܝܢ ܐܘܪ̈ܚܬܐ ܕܝܗܘܐ ܕܥܒܕܐ ܘܬܒܪܬܐ، ܕܥܒܕܐ ܘܬܒܪܬܐ. ܕܪܫܐ ܕܥܒܝܪܗ ܫܩܠ ܠܢ ܐܝܟ ܡܝܕܥܬܐ ܕܥܒܕܐ ܡܘ ܝܠܗ؟ ܝܠܗ ܕܥܒܕܐ ܛܒܩܐ ܕܫܘܥܐ. ܕܥܒܕܐ ܛܒܩܐ ܕܫܘܥܐ ܒܥܠܬܐ ܕܥܡܘܠܐ. ܝܠܘܦܐ، ܒܥܠܬܐ ܕܥܡܘܠܐ. ܐܝܐ ܝܠܗ ܐܝܟ ܡܝܕܥܬܐ. ܕܐ ܒܬ ܦܬܚ ܫܘܐܠܐ، ܡܐ ܝܠܗ ܐܝܟܐ ܕܥܒܕܐ؟ ܡܐ ܝܠܗ ܐܝܟܐ ܕܥܒܕܐ؟ ܐܝܬ ܬܠܬܐ ܐܝܟܐ ܡܢ ܕܥܒܝܬܐ ܝܠܘܦܐ. ܐܘ ܩܕܡܝܐ ܕܥܒܕܐ ܟܦܝܦܬܐ. ܐܝܐ ܩܕܡܝܬܐ. ܬܪܝܢܬܐ ܕܥܒܕܐ ܡܩܥܪܬܐ. ܕܥܒܕܐ ܡܩܥܪܬܐ. ܐܝ ܕܬܠܬܐ ܝܠܘܦܐ ܕܥܒܕܐ ܐܘܚܕܢܝܐ ܕܓܢܝܬܐ. ܐܢܐ ܝܠܗܝ ܬܠܬܐ ܐܝܟܐ ܡܢ ܕܥܒܝܬܐ. ܕܐ ܒܬ ܚܢܝ. ܕܥܒܕܐ ܟܦܝܦܬܐ ܐܡܝܪܢ ܓܠܚܝ ܫܘܥܐ ܐܠ ܕܥܡܘܠܐ. ܐܝ ܩܕܡܝܬܐ ܒܥܒܕܐ ܠܢ ܕܥܒܕܐ، ܡܘ ܕܥܒܕܐ؟ ܕܥܒܕܐ ܟܦܝܦܬܐ. ܝܥܢܝ ܕܐܟܝ ܚܙܝܬ ܠܗܝ ܦܝܫܝ ܗܕܟܐ. ܐܝܐ ܥܕܢܐ ܐܟܐ ܐܝܡܢ ܕܪܝܡܐ ܐܟܐ ܥܠܬܐ ܕܥܡܘܠܐ ܦܝܫܐ ܟܦܝܦܬܐ، ܝܥܢܝ ܐܝܟ ܕܐܡܪܚ ܐܚܢܝ محدب ܗܘܝܐ ܗܕܟܐ. ܐܝܡܢ ܐܡܪܚ ܐܚܢܝ ܐܣܟܝܡܐ ܦܐܫ ܗܕܟܐ ܕܫܘܥܐ. ܐܝܐ ܡܘ ܒܐܡܪܚ ܠܗ؟ ܕܥܒܕܐ ܐܝܟ ܕܐܡܪܚ ܐܚܢܝ ܟܦܝܦܬܐ. ܘܐܝܟ ܕܐܡܝܪܢ ܚܙܚ ܐܚܢܝ ܪܒܐ ܓܗ̈ܐ ܫܘܥܐ ܦܝܫܝ ܗܕܟܐ. ܐܝܐ ܒܥܠܬܐ ܕܥܡܘܠܐ ܘܚܙܐ ܠܘܟ ܣܒܒ ܓܝ ܐܝܬ ܗܘܐ ܪܒܐ ܡܢ ܕܐܢܝ ܣܒܒ. ܐܟܐ ܡܘ ܒܐܡܪܚ ܠܗ؟ ܐܝܐ ܐܘܐ ܩܥܪܐ ܦܐܫ ܠܢ ܕܥܒܕܐ ܩܥܪܬܐ. ܐܝܬܠܢ ܕܥܒܕܐ ܐܘܚܕܢܝܐ ܕܓܢܝܬܐ، ܕܥܒܕܐ ܐܘܚܕܢܝܐ ܕܓܢܝܬܐ، ܡܨܚ ܐܡܪܚ ܐܚܢܝ ܩܐ ܛܘܦܣܐ ܒܘܫ ܒܬ ܗܘܢ ܗܝܪܐ، ܐܢܬ ܐܝܬܠܘܟ ܚܕ ܒܢܕܐ ܡܢ ܘܪܩܐ، ܐܝܟ ܕܐܡܪܚ ܐܚܢܝ، ܒܢܕܐ ܡܢ ܘܪܩܐ، ܘܪܩܐ ܐܢ ܚܘܪܐ ܕܗܘܝ، ܡܬܒܬ ܠܗܝ ܥܠ ܛܘܠܝܬܐ، ܘܒܐܬܚ ܡܢ ܚܕ ܒܪܐ ܩܕ ܕܪܬ ܝܢܐ ܩܐ ܛܘܦܣܐ ܒܐܡܪܚ ܐܚܢܝ، ܡܬܒ ܠܘܟ ܚܕ علبة ܚܘܬܗ. ܕܐܟܝ ܒܚܙܝܬ ܠܗ ܐܢܐ ܘܪܩܐ ܡܢ ܚܕ ܒܪܐ، ܐܝܟ ܕܐܡܪܚ ܐܚܢܝ، ܪܝܡܐ، ܐܟܐ ܦܝܫܝ ܪܘܡܢܐ ܐܝܐ ܒܪܐ، ܒܘܫ ܡܢ ܕܐܢܝ ܪܝܡܝ ܒܥܠܬܐ ܕܐܘܐ علبة ܕܡܬܒ ܠܘܟ ܚܘܬܗ، ܒܘܫ ܡܢ ܕܐܘܐ ܒܪܐ. ܐܝܕܢ ܐܟܐ ܡܘ ܝܐܡܪܚ ܠܗ؟ ܕܥܒܕܐ ܐܘܚܕܢܝܐ ܕܓܢܝܬܐ. ܝܥܢܝ ܒܣ ܚܕ ܒܪܐ ܕܝܠܗ ܐܝܐ ܐܡܪܚ ܠܗ ܕܥܒܕܐ ܐܘܚܕܢܝܐ ܕܓܢܝܬܐ. ܐܟܐ ܕܥܒܕܐ ܡܩܘܥܪܬܐ ܦܝܫܐ ܡܦܚܠܬܐ ܟܦܝܦܬܐ، ܝܥܢܝ محدب ܚܙܝܬ ܠܗ ܗܕܟܐ ܗܘܝܐ. ܐܢܐ ܝܠܗ ܬܠܬܐ ܐܝܟܐ ܡܢ ܕܥܒܝܬܐ. ܘܐܟܐ ܐܝܬܠܢ ܐܢܐ ܒܠܟܐ ܕܗܘܝ ܕܥܒܝܬܐ ܙܥܘܪ̈ܐ ܐܘ ܓܘܪ̈ܐ. ܐܝܬܠܢ ܠܦܘܬ ܥܩܪܐ ܐܝܬ، ܐܟܐ ܡܥܝܪܘܢ، ܐܝܬ ܕܥܒܝܬܐ ܙܥܘܪ̈ܐ ܘܓܘܪ̈ܐ ܝܠܘܦ̈ܐ. ܐܝܬ ܕܥܒܝܬܐ ܙܥܘܪ̈ܐ ܘܕܥܒܝܬܐ ܓܘܪ̈ܐ. ܦܝܫܝ، ܐܟܐ، ܦܝܫܝ ܟܝܠܐ ܕܥܒܝܬܐ ܙܥܘܪ̈ܐ ܒܚܕܝܘܬܐ، ܡܘ ܝܠܗ ܚܕܝܘܬܐ؟ ܣܢܬܝܡܬܪܐ. ܐܝܐ ܠܐ ܡܢܫܬ، ܒܚܕܝܘܬܐ ܣܢܬܝܡܬܪܐ. ܘܦܝܫܝ ܟܝܠܐ ܕܥܒܝܬܐ، ܐܝܢܝ ܕܥܒܝܬܐ؟ ܓܘܪ̈ܐ. ܕܥܒܝܬܐ ܓܘܪ̈ܐ ܒܚܕܝܘܬܐ ܕܡܘܕܝ؟ ܟܝܠܘ ܡܬܪܐ. ܒܚܕܝܘܬܐ ܣܢܬܝܡܬܪܐ ܘܚܕܝܘܬܐ ܟܝܠܘ ܡܬܪܐ، ܐܢܐ ܦܝܫܝ ܟܝܠܐ. ܕܐ ܒܬܚ ܨܠܦܬܐ. ܐܝܟ ܡܝܕܥܬܐ ܡܘ ܝܠܗ ܨܠܦܬܐ ܝܠܘܦ̈ܐ؟ ܬܒܪܬܐ ܓܘ ܫܘܥܐ، ܫܪܥܝ ܥܠ ܡܕܒܚܐ ܕܬܪܝܢ ܟܬܠܐ ܫܘܥܝܐ ܒܪܝ ܡܢܗ ܚܕ ܠܚܪܬܐ. ܐܘ ܒܪܝܐ ܕܚܕ ܡܢܗ ܠܚܪܬܐ. ܨܠܒܬܐ ܝܠܗ ܐܝܟ ܡܝܕܥܬܐ ܒܩܕܝܡܘܬܐ، ܝܠܗ ܬܒܪܬܐ ܓܘ ܫܘܥܐ. ܝܥܢܝ ܨܠܦܝ. ܐܝܬ ܬܠܬܐ ܐܕܫ̈ܐ ܡܢ ܕܥܦܝܬ̈ܐ. ܝܥܢܝ ܐܦ ܐܝ ܒܥܒܕܚ ܠܗ ܫܘܐܠܐ، ܡܐ ܝܠܗ ܐܕܫ̈ܐ ܕܥܦܝܬ̈ܐ ܕܨܠܒܬܐ. ܐܕܫ̈ܐ ܕܨܠܒܬܐ. ܐܝܬ ܬܠܬܐ ܐܕܫ̈ܐ ܡܢ ܨܠܦܝܬ̈ܐ. ܐܘ ܩܕܡܝܬܐ، ܨܠܦܐ ܥܝܕܝܐ. ܐܘ ܩܕܡܝܬܐ، ܨܠܦܐ ܥܝܕܝܐ. ܐܘ ܕܬܪܝ، ܨܠܦܐ ܥܛܝܦܐ. ܐܘ ܬܪܝ، ܥܛܝܦܐ. ܐܕܫܐ ܬܠܝܬܝܐ ܡܢ ܕܥܦܝܐ، ܨܠܦܐ ܡܘ ܝܠܗ ܝܠܘܦܐ؟ ܨܠܦܐ ܦܬܝܘܬܢܝܐ. ܦܬܝܘܬܢܝܐ. ܐܢܐ ܝܠܗܝ ܬܠܬܐ ܐܕܫ̈ܐ ܡܢ ܨܠܦܝܬ̈ܐ. ܐܝܢܐ ܐܢ ܐܬܚ ܚܙܚ ܢܝ ܨܠܦܐ، مثلا ܥܝܕܝܐ ܕܐܟܝ ܦܝܫܝ؟ ܨܠܦܐ ܥܝܕܝܐ ܐܢܝ ܕܬܪܨܝ ܒܥܕܢ ܪܚܩܢܝ ܨܠܦܐ ܡܢ ܚܕܕܐ، ܚܙܚ ܪܚܩܝ ܐܢܐ ܡܢ ܚܕܕܐ ܗܕܟܐ ܝܗܘܐ، ܐܢܐ ܒܥܒܕܝ ܠܢ ܡܘ ܥܒܕܝ ܠܢ؟ ܥܒܕܝ ܠܢ ܝܠܘܦܐ ܨܠܦܐ، ܡܘ ܨܠܦܐ؟ ܥܝܕܝܐ. ܘܪܒܐ ܓܗ̈ܐ ܒܚܙܚ ܠܗ ܐܟܐ ܐܝܟ ܨܠܦܐ ܥܝܕܝܐ، ܓܘܕܐ ܬܠܝܐ ܠܦܘܬ ܓܘܕܐ ܬܚܬܝܐ، ܚܙܝܬ ܠܗ ܚܕܟܝ ܒܫܟܘܦܐ. ܝܥܢܝ ܝܢ ܡܨܚ ܐܡܪܚ ܢܝ، ܐܢ ܐܬܚ ܚܙܚ ܢܝ ܓܘܕܐ ܬܠܝܐ ܕܐܟܝ ܗܘܐ ܗܕܟܐ، ܘܐܘܐ ܠܥܠܠ. ܗܕܟܐ ܗܘܝ ܨܠܦܐ ܥܝܕܝܐ. ܐܢ ܐܬܚ ܚܙܚ ܢܝ ܨܠܦܐ ܥܛܝܦܐ، ܐܝܟ ܕܐܡܪܚ ܢܝ، ܦܝܫܐ بالعكس ܕܝܗ، ܚܙܚ ܠܗ ܚܕ ܐܘܐ ܝܠܗ ܨܠܦܐ. ܕܐܟܝ؟ ܐܢܐ ܐܝܡܢ ܟܫܦܝ ܝܢ ܩܪܒܝ ܠܚܕܕܐ. ܨܒܝܚܬܐ، ܝܢ ܐܝܟ ܕܐܡܪܚ ܢܝ ܫܘܥܐ. ܚܙܝܬ ܠܗ ܓܘܕܐ ܬܠܝܐ ܠܓܘܕܐ ܬܚܬ ܕܐܟܝ ܒܗܘܝܐ ܝܠܘܦܐ؟ ܗܕܟܐ. ܦܝܫܐ بالعكس. إذن ܐܢ ܐܬܚ ܢܝ ܨܠܦܐ ܦܬܝܘܬܢܝܐ، ܨܠܦܐ ܦܬܝܘܬܢܝܐ، ܗܕܟܐ ܗܘܝ ܝܠܘܦܐ. ܐܢܐ ܝܠܗܝ ܨܠܦܐ ܦܬܝܘܬܢܝܐ. ܐܢܐ ܝܗܘܐ ܬܠܬܐ ܐܕܫ̈ܐ ܡܢ ܨܠܦܐ، ܝܥܢܝ ܐܢ ܚܙܝܬ ܐܢܐ، ܐܘܐ ܒܐܡܪܚ ܢܝ ܢܚܬ ܐܘܐ ܓܘܕܐ ܠܥܠܠ ܡܢ ܓܘܕܐ ܕܥܠܠ، ܐܘܐ ܢܚܬ ܠܬܚܬ، ܝܥܢܝ ܐܟܐ ܓܘܕܐ ܥܠܝܐ ܒܚܙܝܬ ܠܗ ܒܪܝܡ، ܒܠܬ ܕܡܘܕܝ ܕܝܠܗ ܚܠܨܐ ܫܘܥܐ ܠܚܕܕܐ، ܐܘ ܡܢܚܬ، ܒܠܬ ܕܡܘܕܝ ܕܝܠܗ ܪܚܩܐ ܡܢ ܚܕܕܐ، ܐܢܐ ܦܝܫܝ ܦܬܝܘܬܢܝܐ ܗܕܟܐ ܝܠܘܦܐ، ܚܕ ܒܙܐ ܗܕܟܐ، ܐܚܪܬܐ ܒܦܬܝܘܬܐ. ܐܢܐ ܝܗܘܐ ܬܠܬܐ ܐܕܫ̈ܐ ܡܢ ܨܠܦܐ، ܕܐܒܐ ܕܚܢܝ ܬܢܝܬܐ ܣܗܡܐ، ܣܗܡܐ ܕܟܡܐ ܝܠܗ؟ ܣܗܡܐ ܬܠܝܬܝܐ. ܬܢܝܬܐ ܣܗܡܐ، ܣܗܡܐ ܬܠܝܬܝܐ. ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ؟ ܦܚܢ ܒܝܢ ܚܠܨܢܬܐ ܘܩܡܛܐ. ܝܠܘܦ̈ܐ، ܐܝܟ ܕܝܡܘܬܐ، ܚܠܨܢܬܐ ܝܠܗ ܚܝܠܐ ܕܚܠܨ ܒܝܗ ܓܘܫܡܐ ܥܠ ܚܕ ܡܢܕܝ. ܐܘ ܝܠܗ ܚܝܠܐ ܕܚܠܨܝ ܒܝܗ ܫܘܥܐ ܥܠ ܚܕ ܡܢܕܝ. ܘܩܡܛܐ ܡܘ ܝܠܗ؟ ܝܠܗ ܚܝܠܐ ܦܠܝܛܐ، ܐܝܡܢ ܕܦܠܚ ܚܝܠܐ ܥܠ ܡܪܝܟܬܐ ܐܘ ܝܪܝܟܘܬܐ ܕܗܘܠܐ ܐܘ ܚܕ ܡܢܕܝ. ܕܥܒܬܐ ܟܦܝܦܬܐ ܘܕܥܒܬܐ ܡܩܥܪܬܐ. ܕܥܒܬܐ ܟܦܝܦܬܐ ܝܠܗ ܕܥܒܬܐ ܐܝܟ ܕܒܪܝܐ ܐܝܟ ܐܣܟܝܡܐ ܕܩܘܫܬܐ. ܝܥܢܝ ܦܝܫܐ ܟܦܝܦܬܐ ܝܠܘܦ̈ܐ، ܐܝܐ ܡܘ ܝܠܗ؟ ܕܥܒܬܐ ܟܦܝܦܬܐ. ܐܝܟ ܐܡܝܪܢ، ܡܨܚ ܐܡܪܚ ܗܕܟܐ، ܘܕܥܒܬܐ ܡܩܥܪܬܐ ܕܐܟܝ ܝܠܗ؟ ܝܠܗ ܒܐܣܟܝܡܐ ܕܩܥܪܐ، ܐܝܟ ܡܘܕܝ؟ ܩܥܪܐ ܕܨܚܢܐ. ܐܝܬܠܢ ܫܘܐܠܐ ܕܬܠܬܐ، ܦܝܫܝ، ܐܝܟ ܕܐܡܪܚܢܝ، ܕܪܝܐ ܥܠ ܐܕܫܐ ܕܨܠܦܐ ܕܙܝܥܐ ܓܘܗ ܓܘܕܐ ܬܠܝܐ ܥܠ ܓܘܕܐ ܬܚܬܝܐ. ܓܘܕܐ ܬܠܝܐ ܥܠ ܓܘܕܐ ܬܚܬܝܐ. ܐܠܦ. ܐܢ ܐܬܚ ܚܙܚ ܦܐܫ ܙܝܥܐ ܓܘܗ ܓܘܕܐ ܬܠܝܐ ܥܠ ܓܘܕܐ ܬܚܬܝܐ. ܙܐܝܕ، ܡܘ ܐܡܪܚ ܠܗ؟ ܓܘܕܐ ܬܠܝܐ ܥܠ ܓܘܕܐ ܬܚܬܝܐ. ܐܝܕܢ ܐܝܢܝ ܝܢܐ ܕܘܙ؟ ܐܠܦ. ܨܠܦܐ ܒܬܝܘܬܢܝܐ، ܒܝܬ ܨܠܦܐ ܕܟܬܠܐ ܠܬܚܬܝܐ، ܓܡܠ ܨܠܦܐ ܥܝܕܝܐ، ܕܠܬ ܨܠܦܐ ܥܛܝܦܐ. ܦܘܢܝܐ ܕܫܘܐܠܐ ܬܠܬܐ ܕܝܠܗ ܕܘܙ ܝܠܘܦ̈ܐ، ܫܘܐܠܐ ܕܬܠܬܐ ܝܠܗ ܕܠܬ ܨܠܦܐ، ܡܘ ܨܠܦܐ؟ ܥܛܝܦܐ. ܝܠܗ ܨܠܦܐ ܥܛܝܦܐ. ܫܘܐܠܐ ܕܐܪܒܥܐ، ܫܡܗ ܬܠܬܐ ܐܕܫ̈ܐ ܡܢ ܕܥܦܝܬܐ. ܫܘܐܠܐ ܕܐܪܒܥܐ، ܫܡܗ ܬܠܬܐ ܐܕܫ̈ܐ ܡܢ ܕܥܦܬܐ. ܩܕܡܝܬܐ، ܕܥܦܬܐ ܟܦܝܦܬܐ. ܕܬܪܝ، ܕܥܦܬܐ ܡܩܥܪܬܐ ܝܠܘܦ̈ܐ. ܕܬܠܬܐ، ܕܥܦܬܐ ܚܕܢܝ ܕܓܢܝܬܐ. ܐܢܐ ܝܠܗ ܬܠܬܐ ܐܕܫ̈ܐ ܡܢ ܕܥܦܝܬܐ. ܫܘܐܠܐ ܕܚܡܫܐ، ܫܡܗ ܬܠܬܐ ܐܕܫ̈ܐ ܡܢ ܨܠܦܐ. ܗܘܠܐ. ܨܠܦܐ ܥܝܕܝܐ، ܨܠܦܐ ܥܛܝܦܐ، ܨܠܦܐ ܒܬܝܘܬܢܝܐ. ܐܢܐ ܝܠܗ ܦܘܢܝܐ ܕܫܘܐܠܐ ܕܚܡܫܐ ܡܢ ܬܢܝܬܐ ܕܣܗܡܐ. ܐܢܐ ܝܗܘܐ ܚܕܟܡܐ ܫܘܐܠܐ ܡܢ ܬܢܝܬܐ ܕܣܗܡܐ. ܕܐܒܐ ܐܚܢܝ ܬܢܝܬܐ ܕܦܣܘܩܐ، ܝܠܗ ܦܣܘܩܐ ܫܒܝܥܐ. ܦܣܘܩܐ ܫܒܝܥܐ. ܫܘܐܠܐ ܩܕܡܝܐ، ܐܝܬܠܢ ܚܕܟܡܐ ܡܣܬܓܠܢܘܬܐ ܘܐܝܬܠܢ ܣܦܝܩܘܝܬܐ. ܝܢ ܫܘܐܠܐ ܩܕܡܝܐ، ܡܢܗܪ ܣܘܟܠܐ ܒܟܠ ܡܢ ܡܣܬܓܠܢܘܬܐ ܕܐܬܝ ܩܠܦܐ ܐܪܥܝܐ ܘܡܥܛܦܐ ܘܠܒܐ. ܫܘܐܠܐ ܩܕܡܝܐ ܡܢ ܩܠܦܐ ܐܪܥܝܐ، ܒܬ ܐܚܢܝ ܐܝܟ ܡܝܕܥܬܐ. ܩܠܦܐ ܐܪܥܝܐ ܝܠܗ ܛܒܩܐ ܒܪܝܬܐ ܡܢ ܐܪܥܐ، ܘܝܠܗ ܪܓܝܐ، ܘܗܘܠܐ ܬܪܨ ܡܢܗ ܩܠܦܐ ܐܪܥܝܐ ܝܠܗ ܒܘܫ ܩܠܝܠ، ܐܝܟ ܕܐܡܪܚܢܝ، ܕܚܝܨܘܬܐ ܝܠܗ ܒܚܠܝܡܘܬܐ ܕܟܡܐ 5 ܗܠ 8 ܟܝܠܘ ܡܬܪ̈ܐ. ܒܬ ܡܥܛܦܐ ܝܠܗ ܛܒܩܐ ܕܢܦܠ ܒܝܢ ܕܐܢܝ، ܒܝܢ ܠܒܐ ܘܩܠܦܐ ܐܪܥܝܐ، ܘܝܠܗ ܒܚܠܝܡܘܬܐ ܕܟܡܐ 2900 ܟܝܠܘ ܡܬܪ̈ܐ، ܘܚܒܫ ܒܦܚܡܘܬܐ، ܐܘ ܐܝܟ ܕܐܡܪܚ ܦܚܡܘܬܐ ܘܟܬܠܐ ܕܝܗ ܡܢ ܟܬܠܐ ܕܐܪܥܐ ܟܡܐ ܝܠܗ، 67 ܓܘ 100. ܠܒܐ ܝܠܗ ܛܒܩܐ ܬܚܬܝܐ ܕܢܦܠ ܬܚܬ ܡܢ ܡܥܛܦܐ، ܘܦܠܓܐ ܕܩܛܪܐ ܕܠܒܐ ܡܛܐ 4340 ܟܝܠܘ ܡܬܪ̈ܐ، ܝܥܢܝ ܦܠܓܐ ܕܩܛܪܐ ܕܝܗ ܝܠܗ 4340 ܟܝܠܘ ܡܬܪ̈ܐ، ܘܝܠܗ ܒܦܚܡܘܬܐ ܕܟܡܐ 33 ܓܘ 100. ܐܝܐ ܐܝܟ ܡܝܕܥܝܬܐ ܘܡܣܬܓܠܢܘܬܐ. ܫܘܐܠܐ ܬܪܝܢܐ ܐܝܬܠܢ ܡܣܬܓܠܢܘܬܐ، ܐܝܬܠܢ ܣܦܝܩܘܝܬܐ ܕܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ. ܫܘܐܠܐ ܕܬܪܝ ܐܝܬܠܗ ܣܦܝܩܐ، ܫܘܐܠܐ ܬܠܬܐ ܐܝܬܠܢ ܣܦܝܩܐ، ܕܐܪܒܥܐ، ܚܡܫܐ. ܐܚܢܝ ܐܝܬܠܢ ܚܕܟܡܐ ܣܦܝܩܘܝܬ̈ܐ ܐܝܟ ܡܝܕܥܝܬܐ ܝܠܗ. ܣܦܝܩܐ، ܬܚܫܒܬܐ ܕܚܫܒܐ ܕܝܒܫܬܐ ܓܪܦ ܠܗ ܪܚܩܐ ܘܪܚܩܐ ܠܗ ܒܥܒܕܐ. ܝܥܢܝ ܪܚܩ ܠܗ ܡܦܚܠܬܐ ܒܥܒܕܐ ܝܢ ܥܒܘܕܐ. ܡܘ ܝܠܗ؟ ܬܚܫܒܬܐ ܕܓܪܦܬܐ ܕܝܒܫܬܐ. ܩܕܡܝܬܐ ܣܦܝܩܐ، ܬܚܫܒܬܐ ܕܝܒܫܬܐ ܕܓܪܦܬܐ. ܐܝܐ ܣܦܝܩܐ ܩܕܡܝܐ. ܣܦܝܩܐ ܬܪܝܢܐ، ܛܒܩܐ ܪܓܝܐ ܡܢ ܡܥܛܦܐ ܕܙܝܥܝ ܥܠܗ ܨܦܝܚܬܐ ܬܟܬܘܢܝܐ. ܡܘ ܝܠܗ؟ ܩܠܦܐ ܐܪܥܝܐ ܪܓܝܐ. ܓܘ ܣܦܝܩܐ ܬܪܝܢܐ، ܩܠܦܐ ܐܪܥܝܐ ܪܓܝܐ ܝܠܘܦܐ. ܘܣܦܝܩܐ، ܐܝܬ ܠܗ ܣܦܝܩܐ ܘܐܝܟ ܡܝܕܥܬܐ ܝܠܗ ܐܬܝ ܡܬܡܡܬܐ. ܕܐܪܒܥܐ، ܥܡܘܠܐ ܕܒܪܝ ܒܥܕܢܐ ܕܥܒܪܝ 10 ܚܝܠ̈ܐ ܥܠ ܝܪܝܟܘܬܐ ܕܚܕ ܓܘܫܡܐ. ܥܠ، ܗܪ ܚܙܐ ܠܘܟ ܚܕ ܥܒܘܕܐ ܡܘܥܒܕ ܠܗ ܥܠ ܓܘܫܡܐ ܘܫܒܩ ܠܗ ܕܦܐܫ ܝܪܝܟܐ، ܡܘ ܝܐܡܪܚ ܠܗ؟ ܩܡܛܬܐ. ܩܪܚ ܐܠܗ ܩܡܛܬܐ. ܐܝܠܗ ܩܡܛܬܐ. ܫܘܐܠܐ ܕܚܡܫܐ ܗܘܠ ܒܐܡܪܐ: ܥܡܠܝܬܐ ܕܛܠܩܬܐ ܕܫܘܥ̈ܐ ܚܡܝܡ̈ܐ ܡܢ ܥܘܡܩܐ ܕܐܪܥܐ، ܝܥܢܝ ܥܡܠܝܬܐ، ܐܡܪܘ ܠܢ، ܐܢܐ ܝܠܗ ܫܘܥ̈ܐ ܓܘ ܥܘܡܩܐ، ܒܗܘܝ ܚܡܝܡ̈ܐ ܪܒܐ، ܒܬ ܐܣܩܝ ܠܥܠ ܐܟܐ. ܫܘܥ̈ܐ ܩܪܝܪ̈ܐ، ܩܪܝܪ̈ܐ ܡܘ ܦܪܝ ܠܗܝ؟ ܢܚܬܝ ܠܬܚܬ. ܐܝܐ ܥܡܠܝܬܐ ܡܘ ܒܩܪܚ ܥܠ ܕܐܗܐ؟ ܩܪܚ ܥܠܗ ܡܘ ܛܥܢܝ ܡܢܝܗܝ؟ ܐܢܐ ܝܗܘܐ ܚܡܝܡ̈ܐ ܡܘܣܩܠܗܝ، ܐܡܪܚ ܠܗ ܛܥܢܬܐ ܚܡܝܡܘܬܢܝܬܐ ܝܠܘܦ̈ܐ. ܩܪܚ ܐܠܗ ܛܥܢܬܐ ܚܡܝܡܘܬܢܝܬܐ. إذن ܣܦܝܩܐ ܕܚܡܫܐ، ܛܥܢܬܐ ܚܡܝܡܘܬܢܝܬܐ. ܛܥܢܬܐ ܚܡܝܡܘܬܢܝܬܐ. ܕܐܒܐ ܐܚܢܝ ܓܒܝܬܐ ܡܢ ܣܓܝܐ، ܝܢ ܓܒܝܬܐ ܕܦܘܢܝܐ ܬܪܝܨܐ، ܫܘܐܠܐ ܕܐܫܬܐ. ܬܪܨ ܦܠܓܐ ܬܚܬܝܐ ܡܢ ܡܥܛܦܐ. ܝܥܢܝ ܦܠܓܐ، ܐܢ ܐܡܪܚ ܐܚܢܝ ܐܝܐ ܝܠܗ طبقة ܕܡܥܛܦܐ. ܡܘ ܐܝܐ ܦܠܓܐ ܝܠܗ؟ ܦܠܓܐ ܬܚܬܝܐ. ܝܥܢܝ ܦܠܓܐ ܕܠܬܚܬ. ܬܪܨ ܡܢ ܡܥܛܦܐ ܕطبقة ܦܝܫܝ ܩܪܝܐ. ܐܠܦ، ܩܠܦܐ ܫܘܥܝܐ ܛܡܝܡܐ، ܩܠܦܐ ܐܪܥܝܐ ܡܨܥܝܐ، ܓܡܠ، ܩܠܦܐ ܫܘܥܝܐ ܝܢ ܩܠܦܬܐ ܫܘܥܝܬܐ ܪܓܝܐ، ܠܒܐ ܒܪܝܐ. إذن ܝܠܘܦ̈ܐ، ܦܠܓܐ ܬܚܬܝܐ ܓܘ ܐܡܪܘ ܠܢ ܠܦܘܬ ܪܘܟܒܐ ܦܝܙܝܐ، ܟܡܐ ܗܘܝ؟ ܚܡܫܐ: ܩܠܦܐ ܐܪܥܝܐ ܪܓܝܐ، ܐܘ ܩܠܦܬܐ ܐܪܥܝܬܐ ܪܓܝܐ، ܩܠܦܬܐ ܐܪܥܝܬܐ ܛܡܝܡܬܐ، ܟܣܝܐ ܫܘܥܝܐ، ܐܘ ܩܠܦܐ ܫܘܥܝܐ ܡܨܥܝܐ. إذن ܐܝܢܝ ܝܠܗ ܕܘܙ؟ ܩܠܦܐ ܐܪܥܝܐ ܡܨܥܝܐ. ܫܘܐܠܐ ܕܐܫܬܐ. ܫܘܐܠܐ ܕܐܫܬܐ، ܐܠܦ ܝܠܗ، ܒܝܬ ܝܠܗ ܩܠܦܐ، ܒܝܬ ܝܠܗ ܕܘܙ، ܩܠܦܐ ܐܪܥܝܐ، ܒܝܬ ܝܠܗ ܕܘܙ، ܩܠܦܐ ܐܪܥܝܐ ܡܨܥܝܐ، ܐܘ ܡܨܥܝܬܐ. ܐܝܐ ܝܠܗ ܕܘܙ. ܫܘܐܠܐ ܕܫܒܥܐ، ܗܘܠ ܒܐܡܪܐ ܬܚܘܒ ܨܦܝܚܬܐ ܬܟܬܘܢܝܐ ܕܬܪܨܝ ܒܩܪܒܢܬܐ ܕܬܪܝܢ ܨܦܝܚܬܐ ܬܟܬܘܢܝܐ، ܐܝܡܢ ܩܪܒܢܝ ܬܪܝܢ ܨܦܝܚܬܐ ܬܟܬܘܢܝܐ، ܐܢ ܬܚܘܒܐ ܡܘ ܒܩܪܚ ܐܠܗ ܝܠܘܦ̈ܐ؟ ܐܝܡܢ ܩܪܒܢܝ ܨܦܝܚܬܐ ܬܟܬܘܢܝܐ. ܫܘܐܠܐ ܕܫܒܥܐ. ܬܚܘܒܐ ܕܒܪܝ ܐܝܡܢ ܩܪܒܢܝ ܨܦܝܚܬܐ ܬܟܬܘܢܝܐ، ܩܪܒܝ ܠܚܕܕܐ ܡܘ ܒܐܡܪܚ ܠܗ؟ ܐܠܦ، ܪܚܩܢ̈ܐ، ܒܝܬ، ܡܫܢܝܢ̈ܐ، ܓܡܠ، ܓܫܦܢ̈ܐ، ܕܠܬ، ܥܝܕܝ̈ܐ. إذن ܐܝܡܢ ܓܫܦܝ ܡܘ ܒܐܡܪܚ ܠܗ ܡܢ ܫܡܝܗܝ؟ ܓܫܦܢ̈ܐ. ܐܝܡܐ ܝܠܗ ܕܘܙ؟ ܓܡܠ، ܓܫܦܢ̈ܐ ܝܠܘܦ̈ܐ. ܫܘܐܠܐ ܕܬܡܢܝܐ، ܫܘܐܠܐ ܕܬܡܢܝܐ ܡܘ ܝܠܗ ܒܐܡܪܐ؟ ܦܝܫܝ ܩܪܝܐ ܥܠ ܕܥܒܬܐ ܕطبقة ܕܫܘܥܐ ܦܠܝܛܐ ܐܘ ܦܠܛܐ ܕܥܡܘܠܐ ܥܠ ܩܠܦܐ ܐܪܥܝܐ ܫܡܐ. ܦܝܫܝ ܩܪܝܐ ܥܠ ܕܥܒܝܬܐ ܕطبقة ܕܫܘܥܐ ܦܠܛܐ ܕܥܡܘܠܐ. ܐܠܦ، ܩܡܛܐ، ܒܝܬ، ܨܠܒܬܐ، ܓܡܠ، ܕܥܒܬܐ، ܕܠܬ، ܦܪܣܬܐ. أكيد ܦܠܛܐ ܕܥܡܘܠܐ ܥܠ طبقة ܕܫܘܥܐ ܦܠܝܛܐ ܕܥܡܘܠܐ ܥܠ ܩܠܦܬܐ ܐܪܥܝܬܐ ܫܡܐ ܡܘ ܝܐܡܪܚ ܠܗ؟ ܨܠܒܬܐ. إذن ܐܝܢܝ ܝܠܗ ܕܘܙ؟ ܒܝܬ. ܩܪܚ ܐܠܗ ܨܠܒܬܐ. ܐܝܐ ܝܠܗ ܨܠܒܬܐ ܝܠܘܦ̈ܐ. ܕܐ ܒܬܚ ܫܘܐܠܐ ܕܬܫܥܐ. ܫܘܐܠܐ ܕܬܫܥܐ ܒܐܡܪܐ ܝܠܗ: ܨܠܦܐ ܕܙܝܥܝ ܓܘܗ ܓܘܕܐ ܬܠܝܐ ܩܐ ܓܘܕܐ ܠܬܚܬ. ܙܝܥܝ ܓܘܗ ܓܘܕܐ ܬܠܝܐ، ܓܘܕܐ ܬܠܝܐ ܠܬܚܬ. ܐܠܦ، ܝܐܡܪܚ ܠܗ ܦܬܝܘܬܢܝܐ. ܒܝܬ، ܟܬܠܐ ܕܨܠܦܐ. ܓܡܠ، ܥܝܕܝܐ. ܕܠܬ، ܥܛܝܦܐ. ܐܝܕܢ ܓܘܕܐ ܬܠܝܐ ܠܓܘܕܐ ܬܚܬ ܡܘ ܝܐܡܪܚ ܠܗ ܝܠܘܦ̈ܐ؟ ܘܠܐܟܐ ܓܘܕܐ ܬܠܝܐ ܠܓܘܕܐ ܬܚܬ ܝܐܡܪܚ ܠܗ ܨܠܦܐ ܥܝܕܝܐ. ܐܝܕܢ ܐܝܢܝ ܝܠܗ ܕܘܙ؟ ܓܡܠ. ܫܘܐܠ ܕܬܫܥܐ، ܓܡܠ ܝܠܗ ܕܘܙ، ܥܝܕܝܐ. ܥܝܕܝܐ. ܫܘܐܠܐ ܕ10. ܫܘܐܠܐ ܕ10 ܒܐܡܪܐ: ܕܥܦܝ ܛܒܩܐ ܕܫܘܥܐ ܒܥܕܢܐ ܕܥܡܘܠܐ ܥܡܘܕܝܐ، ܘܒܬܪܨ ܕܥܦܝܬܐ ܦܝܫܝ ܩܪܝܐ. ܐܠܦ، ܕܥܦܬܐ ܟܦܝܦܬܐ. ܒܝܬ، ܕܥܦܬܐ ܡܩܘܥܪܬܐ. ܓܡܠ، ܕܥܦܝܬܐ ܚܕܢܝܐ ܕܓܢܝܬܐ. ܕܥܦܬܐ ܥܡܘܕܝܬܐ. ܕܥܦܝ ܛܒܩܐ ܕܫܘܥܐ ܒܥܕܢܐ ܕܥܡܘܠܐ ܥܡܘܕܝܐ، ܒܬܪܨܬܐ ܕܥܦܬܐ ܥܡܘܠܐ ܥܡܘܕܝܐ. ܝܥܢܝ ܐܡܝܪ ܗܘܐ ܠܢ ܐܝܟ ܡܘ ܝܠܘܦ̈ܐ، ܐܝܬܠܘܟ ܐܚܪܢܐ ܐܝܟ ܕܐܡܪܚ ܠܝ ܪܘܠܐ ܘܒܢܕܐ ܡܢ ܘܪܩܐ، ܥܡܘܠܐ ܥܡܘܕܝܐ، ܚܕ ܥܡܘܕܐ، مثلا ܥܡܘܠܐ ܥܡܘܕܝܐ ܡܬܒܠܘܟ ܚܘܬܗ ܘܪܝܡܐ ܐܘܐ ܒܬܪܐ، ܡܘ ܒܐܡܪܚ ܠܗ؟ ܕܥܦܬܐ، ܡܘ ܕܥܦܬܐ؟ ܕܚܕܢܝܐ ܕܓܢܝܬܐ. ܐܝܡܐ ܝܠܗ ܕܘܙ؟ ܓܡܠ. ܝܠܗ ܫܘܐܠ ܕ10، ܓܡܠ ܝܠܗ ܕܘܙ. ܕܥܦܬܐ ܚܕܢܝܐ ܕܓܢܝܬܐ. ܝܠܘܦ̈ܐ، ܐܘܐ ܝܗܘܐ ܦܘܢܝܐ ܫܘܐܠܐ ܕ10. ܫܘܐܠܐ ܕ11: ܡܕܟܘܪ ܚܕ ܥܠܬܐ ممكن ܕܙܘܥܐ ܨܦܝܚܬܐ ܬܟܬܘܢܝܐ. ܐܚܢܝ ܐܡܝܪ ܗܘܐ ܠܢ ܟܡܐ ܥܠܬ̈ܐ ܐܝܬܠܢ ܝܠܘܦ̈ܐ؟ ܬܠܬܐ ܥܠܬ̈ܐ. ܚܕ ܡܢ ܕܐܢܝ ܡܕܟܪܚ، ܩܕܡܝܬܐ ܗܪ ܒܐܡܪܚ ܠܗ ܫܘܐܠܐ ܕ11: ܡܘ ܥܠܬܐ؟ ܦܘܠܓܐ ܫܘܝܐ، ܦܘܠܓܐ ܠܐ ܫܘܝܐ ܓܘ ܕܪܓܐ. ܦܘܠܓܐ ܠܐ ܫܘܝܐ ܓܘ ܕܪܓܐ ܕܚܡܝܡܘܬܐ. ܦܘܠܓܐ ܠܐ ܫܘܝܐ ܓܘ ܕܪܓܐ ܕܚܡܝܡܘܬܐ. ܚܕ ܡܢ ܕܐܢܝ ܡܕܟܪܚ. ܫܘܐܠ 12: ܦܐܫ ܩܪܝܐ ܚܛܐ ܕܓܝܫܬܐ ܠܟܫܦܬܐ ܕܬܪܝ ܨܦܝܚܬ̈ܐ ܬܟܬܘܢܝ̈ܐ، ܡܘ ܝܐܡܪܚ ܠܗ؟ ܬܚܘܒܐ. ܡܘ ܩܪܚ ܠܗ؟ ܩܪܚ ܠܗ ܚܛܐ ܕܟܫܦܬܐ، ܡܘ ܝܠܗ؟ ܝܐܡܪܚ ܠܗ ܬܚܘܒܐ. ܫܘܐܠܐ 12 ܩܪܚ ܠܗ ܬܚܘܒܐ. ܘܐܝܟ ܡܝܕܥܬ ܬܚܘܒܐ ܡܘ ܝܠܗ ܝܠܘܦ̈ܐ؟ ܝܠܗ ܫܘܦܐ ܕܬܦܩܝ ܓܘܗ ܐܘ ܡܛܝ ܠܚܕܕܐ ܬܪܝ ܨܦܝܚܬ̈ܐ ܬܟܬܘܢܝ̈ܐ. ܘܡܬܪܨܝ ܠܢ ܟܡܐ ܐܕܫ̈ܐ ܡܢ ܬܚܘܒܐ ܡܬܪܨܝ ܠܢ ܝܠܘܦ̈ܐ؟ ܬܠܬܐ. ܬܠܬܐ ܬܚܘܒܐ ܚܕ، ܕܥܒܕܝ ܠܢ ܬܚܘܒܐ ܚܕ ܓܫܦܢ̈ܐ، ܬܪܝ ܪܚܩܢ̈ܐ، ܬܠܬܐ ܡܬܓܠܚܢ̈ܐ. ܡܬܓܠܚܢ̈ܐ. ܬܠܬܐ ܬܚܘܒܐ ܡܬܓܠܚܢ̈ܐ. ܒܬ ܫܘܐܠܐ ܕ13، ܒܐܡܪܐ ܫܡܥ ܬܪܝܢ ܐܕܫ̈ܐ ܡܢ ܥܡܘܠܐ ܡܥܒܕܝ ܚܘܒܠܐ ܠܫܘܥܐ. ܐܢ ܥܒܕܝ ܚܘܒܠܐ ܡܘ ܗܘܝ؟ ܬܪܝܢ ܥܡܘܠܐ. ܫܘܐܠܐ 13. ܬܪܝܢ، ܫܘܐܠܐ 13. ܬܪܝܢ ܥܡܘܠܐ ܕܥܒܕܝ ܚܘܒܠܐ ܝܠܗܝ. ܚܕ، ܩܕܡܝܬܐ ܝܠܗ ܚܠܨܢܬܐ، ܕܬܪܝ ܩܡܛܐ. ܐܢܐ ܝܠܗܝ ܬܪܝ ܥܡܘܠܐ ܕܥܒܕܝ ܝܠܘܦ̈ܐ، ܚܕ ܝܠܗ ܚܠܨܢܬܐ ܘܗܝ ܕܬܪܝ ܝܠܗ ܩܡܛܐ. ܡܘ ܒܬ ܐܡܪܚ ܐܚܢܝ؟ ܒܐܡܪܚ ܝܠܗ ܬܪܝܢ ܥܡܘܠܐ ܕܥܒܕܝ ܚܘܒܠܐ. ܐܢܐ ܡܘ ܬܪܝ ܡܘܚܕܕܐ ܡܘ ܒܥܒܕܝ؟ ܚܘܒܠܐ ܝܠܘܦ̈ܐ. ܚܘܒܠܐ ܡܘ ܝܠܗ؟ ܝܠܗ ܫܚܠܦܬܐ، ܐܣܟܝܡܐ ܐܘ ܫܚܠܦܬܐ ܕܨܘܪܬܐ، ܨܘܪܬܐ ܕܡܐ؟ ܨܘܪܬܐ ܕܫܘܥܐ. ܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܕܪܫܐ ܕܐܬܝܐ ܡܬܡܡܚ ܡܢܘܟܘܢ ܬܢܝܬܐ ܕܦܣܘܩܐ.